ཡ་ཇུ་ལེ། སེབ་ཊེམ་བར་23 ཏ་རིག་2025། ཏེ་ནེ་ང་ཞའི་ལམ་བོ་དག་ས་ཨི་ཀ་ན་ཡང་གོ་ཟུག་ཆེན་འདུག། དག་ས་ཁུས་ཁ་བ་རི་གི་ནོག། ཡང་དང་ཞག་མ་གཉིས་གསུམ་ཅིག་སྔོན་ན་ཡོག་ག་མ་ལེབ་པ་ཡིན་པིན། དག་ས་མི་ཤིན་བོ་མི་ཤིན་གཉིས་ཟིག་གི་ལེབ་སོག། ཡ་ལེ་ཏེ་ནེ་དང་མོ་ཤིན་གུན་ནང་སྐྱོད་པིན། ཏེ་ནེ་ཁོང་མོལ་ཅེས་ལ་དུས་ཚུགས་པ། ཏེ་ནེ་ལམ་བོ་ཅོ་ཅེས་ལ་ཁོང་འབད་བརྩོན་ཅ་འདུག། ཏེ་མོ་སམ་བོ་སད་བཏང་ན་མགྱོགས་པ་གྲུབ་ཅ་འདུག། ང་ས་ནང་མོལ་པིན་ཞུས་པིན་ཏོ། སོ་རི་སོ་རི། མོ་སམ་མི་སད་བཏང་ན་ཏེ་ནེ་མགྱོགས་པ་གྲུབ་ཅ་ཟིན་ནོག། ཏེ་ཕི་ཡ་ལམ་བོ་ཏེ་ག་ན་ཅོ་ན་ནོག། དུ་སྔན་མའི་ལམ་བོ་ནོག། ཏེ་ནེ་སྔན་མའི་ལམ་བོ་ཀ་གྲུབ་ཅེས་པོ་མ་ན་ང་སོ་ལེ་ཅན་ཅི་ཚོར་ཅི་པ་ཟེར་ན་དང་ཡང་ཏེ་སྐལ་མི་ཚེ་ན་དུས་ཚོད་ལམ་འཕྲང་རིང་མོའི་ཀ་བར་དོའི་ལམ་མི་ཀ་གྲུབ་ཅེས་ཤིག་ང་སྐབས་ཤིག་མི་ཐོབ་ས་མག་ཡ་ལེ། དུ་ནོག་བར་དོའི་ལམ། བར་དོའི་འཕྲང་ན་སྐྱོབ་ཤིག་ཤ་ན་ཟིག་ཟིན་མོ་ལེ། ཏེ་ནེ་འོ་དོ་བར་དོའི་འཕྲང་པོ་ཨིན་ནོག་ཡ། དུ་བར་དོའི་འཕྲང་། ཏེ་ནེ་བར་དོའི་འཕྲང་པོ་ལ་ཟིག་ཁན་དཔོན་པོ་རིག་ནི་མ་སྐྱོད་ཨིན་ནང་དག་ས་ལམ་བོ་གྲུབ་ཨིན་ནོག། ཏེ་ཕི་ཡ་ཁུས་ཁ་བ་རི་ནོག། ཡང་སྐྱར་ཇུ་ལེ། ཏེ་ནེ་རུམ་ཆུང་ཀའང་ཇུ་སབ་ཉེ་རང་ཇུ་ལེ། ཐུགས་རྗེ་ཆེ། ཉེ་རེ་གཉེན་དྲུང་པོ་པ་རི་བ་ཡུལ་པ་བསམ་ཡང་ཇུ་ལེ། འཇམ་པོ་ཞུས་ང་ཡ་ཡུ་ཊུབ་པ་བཀྲ་ཤིས་རིག་འཛིན་མཆོག་ན། ཏེ་ན་ཙོགས་ལ་དཔོན་ཨ་ཞང་བསམ་འཕེལ་ཉེ་རང་ཐུགས་རྗེ་ཆེ། ཉེ་རི་པ་རི་བར་ཉེ་རི་ཡུལ་པ་བསམ་ཡང་ཇུ་ཇུ་མཉམ་པོ་ཡ་ལེ། ཉེ་རི་བཀའ་དྲིན་ནི་ག་དི་ང་ཟ་སྐུལ་མ་རིག་ཙ་པིག་རི་ཅོད། ཉེ་རང་དོ་ལ་ཐུགས་སྣང་ས་ལེ་གི་ལམ་པོ་དི་འོད་ཕུལ་ལ་དི་བ་སྐྱོད་ཅེས་ལ་སྙིང་ཐག་པ་ཐུགས་རྗེ་ཆེ། བཀའ་དྲིན་ཆེ། བསོད་བདེ་ཆེ། བསོད་ནམས་ཆེ། སྐལ་བ་བཟང་ཞུས། ཡ་ཇུ་ལེ། ཁ་ཚེག་སེན་སབ། ཉེ་རང་ཐུགས་རྗེ་ཆེ། ཉེ་རང་རྒྱ་ལམ་ས་ཆ་ཆེ་དཔོན་པོའི་ཏེ་ནེ་ལ་སུང་ཟན་ཕྱག་ལས་མཛད་མཁན་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། བཀྲ་ཤིས་བདེ་ལེགས། རྗེས་སུ་ཡི་རང་ཡིན་ཡ་ལེ། ཉེ་ཞ་ག་ཟུག་གོ་རྒྱ་ལམ་ས་ཆ་ཆེ་ཕྱག་ལས་མཛད་མཁན་ནི་ཨ་དྷི་ཀ་རི་དཔོན་པོ་ཏེ་ནེ་ལ་ཆེ་ལ་པི་ཝི་ལ་ཕྱག་ལས་མཛད་མཁན་ཚང་མ་ཨོ་ཕི་ར་ན་ག་ཟུག་ཡིན་ནང་ཏེ་ཚང་མ་ང་བཀྲ་ཤིས་རིག་འཛིན་ཡུ་ཊུབ་པར་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ། ཡ་མཉམ་པོ་མཉམ་པོ་ཏེ་ནེ་ཅིབ་ཨིན་ཇི་ནེར་ཉེ་རང་ང་ལེ་ཡ་བཞུགས་མཁན་ཅིབ་ཨིན་ཇི་ནེར་ཉེ་རང་ཐུགས་རྗེ་ཆེ་ཞུ། འདི་དག་ས་འདི་གི་ལམ་པོ་ང་ཅག་སླེབས་འདུག། ཉེ་རང་ཉེ་ཞ་ཚང་མའི་ཐུགས་རྗེ་བཀའ་དྲིན་ནི་ག་དག་ས་ལམ་སླེབས་འདུག་ཟེར་ཞུ་བ་ཡིན། ཞུ་བ་ཕུལ་ལེ་ཡིན། ཏེ་ནེ་ཉེ་ལམ་ཚུགས་པ་འཕྲོ་དེ་འགྲོ། ང་བཀྲ་ཤིས་རིག་འཛིན་ཡུ་ཊུབ་པར་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ། བཀའ་དྲིན་ཆེ། བསོད་བདེ་ཆེ། བསོད་ནམས་ཆེ། སྐལ་བ་བཟང་ཞུ་ཡ་ལེ། ཏེ་ནེ་ང་ཅག་ད་མཉམ་པོ་མཉམ་པོ་ཡང་ཞུ་སྟངས་དེ་ལེ། ཏེ་ནེ་ཨི་ཟུག་ཤིག་ཡང་ཞུས་ད་ང་ཅའི་ཡུལ་ལ་རྒྱ་ལམ་མི་ཚེ་ཡུལ་ལ་རྒྱ་ལམ་ཅིག་སླེབས་པ་སང་ན། ཏེ་ནེ་ང་ཅའང་ཐད་པོ་དག་ཉེ་ཞའང་ཐད་པོ་ཡོད་འགྲོ། ཏེ་ནེ་ཉེ་ཞ་དང་ཐད་པོ་མང་ཡོང་དགོས་པ་ཅི་ཡ་ཟེར་ན་ཁོ་ང་ཅའི་ཡུལ་ལ་ལམ་སླེབས་པ་སང་ཉེ་ཞ་ལགས་སེ་དཔོན་པོ་ཀུན་འགྲུལ་ཆ་ལ་མ་ན། ཏེ་ནེ་ག་རི་ཡང་འུར་ཟེར་སྐྱོད་པ་སང་ན་ལྷ་མོ་ཡིན་ནོག་མེན་ནོག་ཡ་ལེ། སུ་དཔོན་པོ་ཞིག་ཡིན་ན་ཏེ་ནེ་སྐྱོད་ཅེས་ལ་མ་ཐད་པོ་ཀྱག་དགའ་མོ་ཀྱག་ཉེ་ཞ་ཚང་མ། སྐྱོད་ཅེས་ལ་སྙིང་ཐག་པ་ཐུགས་རྗེ་ཆེ། ཉེ་ཞ་དེ་སྐྱོད་དེ་འགྲོ་ལམ་སླེབས་འདུག། ད་རབ་ལ་སང་ཐ་ཟེར་ག་ལམ་སླེབས་ཅེས་ལ་ཉེ་མོ་འདུག། དག་ས་ག་ལམ་པོ་ཅོ་ནི་ནོག། དེ་རིང་སྔ་ཐོག་ན་ཕར་ན་དུ་ཅོ་སེ་ནོག། དག་ས་ག་ལམ་ཅོ་ཅེས་ལ་ཡང་ཨེ་ཀེ་དག་ས་ཅི་བེ་རིག་ཅིག་ཅ་ཐུང་སེ་དེ་ཡང་ཁོང་དེ་ག་ལ་ཅོ་ནི་ཤུ་རུ་སོང་སོང་ནོག་ཡ་ལེ། ཏེ་ནེ་ད་ཅི་ཞུ་མང་པོ་ཡང་ད་མཉམ་པོ་མཉམ་པོ་ཞུས་བཏང་ན་ཏེ་ནེ་ང་ཅག་དར་ཁོལ་ཅིག་ཡང་སལ་ན་དར་ཁོལ་སྤངས་ཏེ་ས་བོའི་སྒོ་འཛོམས་མི་ནོག་ས་མ་ང་ཅག་དར་ཁོལ་ལི་ག་འགྲུལ་ཆ་པོ་བདེ་མོ་ཚོར་ཡ་ལེ། ཏེ་ནེ་ང་ཅི་འགྲུལ་བིང་སྤང་བདེ་མོ་ཚོར་འགྲོ། ཚང་མ་མི་མང་ལ་བདེ་མོ་ཚོར་འགྲོ། ང་ཏི་བེག་ཏིན་ཚམ་པ་དོ་ཏི་ཆ་ཞིག་ང་སྐབས་ཤིག་མ་ཐོབ། ད་མ་ཤི་ཚེ་རིང་ལུ་ན་ཡང་ང་སྐབས་ཤིག་ཐོབ་པའི་འགྲོ། ཁོང་ང་ཏི་བ་ཏིན་དར་ཁོལ་ལི་ག་འགྲུལ་ཆ་བདེ་མོ་ཚོར་ར་ཚོར་མ་ང་ཉེ་ཞ་ཏེ་ཉན་ཐོང་པོ་ཉེ་ཞའི་གཟིགས་འབུལ་ལ་ཕུལ་ལེ། ཉེ་ཞའི་ཉ་ཏེ་ནེ་དཔོན་པོའི་ཉེ་ལམ་ཚུགས་པ་འཕྲོ་དེ་འགྲོ། ཡ་ཇུ་ཚང་མ་སྙིང་ཐག་པ་ཐུགས་རྗེ་ཆེ། རྗེ་བཙུན་ཏེ་ནེ་ང་ཅི་འགྲུབ་ཡིན་སི་སྐལ་ལ་དོ་དོ་ཧ་ལམ་ཧ་ལམ་འགྲུབ་ཡིན་ཆ་རུག། ཏེ་ནེ་འགྲུབ་པའི་རེ་བ་ཡིན། ཏེ་ནེ་འགྲུབ་ཆ་ལ་ཐུགས་ས་ཆ་ལ་དེ་ཕྱག་ལས་མཛད་ཆ་ལ་སྙིང་ཐག་པ་ཐུགས་རྗེ་ཆེ། བཀའ་དྲིན་ཆེ། བསོད་བདེ་ཆེ། བསོད་ནམས་ཆེ། སྐལ་བ་བཟང་ཞུས་ཡ་ལེ་ཇུ་ལེ། མང་པོ་ཞུ་བ་མེད། ཏེ་ནེ་ཨི་ཀ་ན་ཡ་ལེ་ཏེ་ནེ་ཡུ་ནོག། འགྲུབ་ཡིན་སི་ཆུ་ནོག། ཨའོ་སྐྱེ་ས་ཐོ་ལོ་ནོག། ཡ་ཏེ་ན་འགྲུབ་ཡིན་སི་ཆུ་ནོག་དུ། ཏེ་ནེ་ཡང་དག་སེ་སྔན་མའི་ལམ་པོ་ནོག། བར་དོའི་འཕྲང་ཟེར་ས་ནོག་ལ། བར་འཕྲང་ཟེར་བ་བར་འཕྲང་དེ་རྒྱན་ནིག་པོ་མེན་པེ་ན་དེ་ཡིན་ཅ་བ་བུང་བུ་རུ་ས་ས་བར་འཕྲང་བར་དོའི་འཕྲང་ཟེར་དེ་ཡུག་ཤིན་ཅ་འདུག་ས་མ་ཡ་ལེ། ཡ་ཏེ་ནེ་ཉེ་ཞ་ངའི་ཉན་ཐོང་གཟིགས་མཁན་ཚང་མ་སབ་སི་ཀ་རབ་མཛད། ཤེར་མཛད། ཐུགས་རྗེ་ཆེ། བཀྲ་ཤིས་བདེ་ལེགས། ཏེ་ནེ་ནོར་བ་འཁྲུལ་བ་ སྤེ་ར་ཟེར་ཚོ་བདེ་མོ་མེད་འགྲོ་ཚིག་འགྲེལ་བདེ་མོ་ཆ་མེད་འགྲོ་དེ་ཕི་ཡ་ང་བཀྲ་ཤིས་ཡུ་ཊུབ་པ་ལ་དགོངས་པ་སལ་ལ་མཛད་དེ་རུ་སྐད་ཅིག་ཐུགས་རྗེ་ཆེ། ཡ་དེ་ནས་རྒྱ་ལམ་བྱོན་ན་ནོག་དག་ས་ལམ་པོ། ཡ་ད་གཅིག་པོ་ཕལ་དང་གཅིག་པོ་ཟིན་ན་ཟུག་ཅན་ཁྱོངས་པ་སང་ན་ད་ལམ་པོ་འགྲུབ་བིན་འགྲུབ་བིན་ཆ་རུག། ཨི་ཙོགས་ལམ་རིག་གྲུབ་ན་ང་ཅང་ཐད་པོ་ནང་དགའ་མོ་འཇུ་འགྲུབ་པ་ཚང་མ་མི་མང་ཚང་མ་ཐད་པོ་འགྲོ་དགའ་མོ་འགྲོ་དང་དེ་ད་སྔ་སེ་དཀྱིལ་ཁུ་ཡི་དཀྱིལ་བཙོང་པ་ཚང་མི་ཀུན་དེ་གའི་མ་སླེབས་སེ་འགྲོ་སླེབས་ན་ནི་དེ་གའི་འགྲུབ་ཨིན་འདུག་ཧེ་ལམ་པོ་ཡང་ངེད་ཅག་གཟིགས་ས་ཟད། དེ་ངས་ཡང་མཐོང་པོ་ང་ཞི་ཡུལ་ལ་དང་ཀ་ནེག་ཟུག་པོ་ཝའི་ཕའི་བར་བར་འགྲུལ་བར་བར་མ་འགྲུལ་པ་སང་ན་དེ་གཟིགས་ཐུབ་མེད་འགྲོ། གཟིགས་མཁན་ཚང་མ་སབ་སི་ཀ་རབ་མཛད་ཤེར་མཛད་དེ་ནི་ང་ཅག་ང་བཀྲ་ཤིས་འཛིན་ཡུ་ཊུབ་པའི་ཕྱོགས་ན་སྙིང་ཐག་པ་ཐུགས་རྗེ་ཆེ། ཁ་ཡོང་ཚ་ཡོག་པོ་དེ་བྲག་ཏོ་ཏོ་པོ་སྐྱེ་ས་ཐོ་ལོ་ནོག་དེ་བྲག་པོ་བཅད་ཚར་པ་དོ་ར་བྲག་པོ་བཅད་ཅེ་ལ་མང་པོ་རི་གོར་ཆ་ནོག་དོ་སྔན་མ་ཉན་ཐོང་ཞིག་ཡང་ཉེ་ཞ་གཟིགས་བུ་ལ་ཕུ་ལ་འགྲོ་སན་ཏེ་འགྲོ་ཉན་ཏེ་འགྲོ། ཨོ་ཡ་ལེ་དེ་ནས་དཔོན་པོ་ཚང་མ་ཐུགས་རྗེ་ཆེ་དེ་ན། ཐུགས་རྗེ་ཆེ་ཐུགས་རྗེ་ཆེ་ཇུ་ལེ། ཧ་ལེ་བདེ་མོ་མིན་བ་ལེ། ང་ཞ་བདེ་མོ་ཚོར་རག་ལམ་དར་ཁོལ་དང་སེ་ནོ་ད་ལྟེ་བ་སང་བདེ་མོ་ཚོར་རག་པ་ཡ་ལེ། དེ་འདྲི་མིན་ཡུལ་པའི་ང་ཅི་ཡུལ་པའི་ས་མི་ཀུན་ན་ད་ལྟེ་བ་སང་བདེ་མོ་ཚོར་རག་ང་རང་ཚོར་རག་དར་ཁོལ་ལ་འགྲུལ་ཆས་པ་ཡ་ལེ། ཡ་ལགས་སེ་དཔོན་པོ་ཚང་མ་ཐུགས་རྗེ་ཆེ། དེ་ནས་ཉེ་ཞ་གཟིགས་སེ་གཟིགས་སེ་འཇུག་ཟེར་ང་ཅང་ཐུགས་སྣང་རེ་སལ་དར་ཁོལ་པོ་ལ་ཐུགས་སྣང་ཅིག་སལ་ན་ནི་བཀའ་དྲིན་ཆེ།